ܝܘܠܦܢܝܬܐ ܓܘܠܝܢܐ، ܕܪܫܐ ܕܫܥܝܐ، ܣܕܪܐ ܕܫܥܝܐ. ܡܠܘܐܐ ܝܘܠܦܢܐ ܠܟܠ. ܡܛܐ ܗܘܐ ܠܢ ܫܘܚܠܦܐ ܕܬܘܩܦܐ ܓܘ ܡܒܪܙܢܐ ܕܣܥܪܐ. ܫܩܠ ܗܘܐ ܠܢ ܕܐܟܝ ܡܫܢܐ ܬܘܩܦܐ ܡܢ ܚܕ ܐܕܫܐ ܠܚܕ ܐܕܫܐ ܐܚܪܢܐ. ܫܩܠ ܗܘܐ ܠܢ ܪܒܐ ܛܘܦܣ̈ܐ. ܡܛܐ ܗܘܐ ܠܢ ܫܘܚܠܦܐ ܕܬܘܩܦܐ ܓܘ ܡܒܪܙܢܐ ܕܣܥܪܐ. ܚܙܚ ܓܘ ܡܒܪܙܢܐ ܕܣܥܪܐ ܕܝܠܗ séchoir، ܕܐܟܝ ܒܪܐ ܫܘܚܠܦܐ ܕܬܘܩܦܐ ܡܢ ܚܕ ܐܕܫܐ ܠܚܕ ܐܕܫܐ ܐܚܪܢܐ. ܥܒܪ ܬܘܩܦܐ ܟܗܪܒܐ ܠܡܒܪܙܢܐ ܕܣܥܪܐ ܘܫܚܠܦ ܬܘܩܦܐ ܕܙܘܥܐ ܦܠܛܐ ܕܬܠܬܐ ܕܓܘܠܦܢܐ ܕܡܪܘܚܬܐ ܒܡܨܥܬ ܡܙܝܥܢܐ ܙܥܘܪܐ. ܐܟܐ ܐܝܬܠܢ ܐܘܐ wire ܕܪܚ ܒܪܩܐ، ܝܥܒܪ ܬܘܩܦܐ ܟܗܪܒܝܐ ܠܐܟܐ. ܘܡܘܕܝ ܝܥܒܕ؟ ܝܡܫܚܠܦ ܡܢ ܬܘܩܦܐ ܟܗܪܒܝܐ ܠܬܘܩܦܐ ܙܘܥܝܐ ܕܡܦܪܬܠܝ ܐܢܐ ܡܪܘܚܝܬ̈ܐ ܙܥܘܪ̈ܐ. ܫܚܠܦ ܬܘܩܦܐ ܟܗܪܒܝܐ ܠܬܘܩܦܐ ܚܡܝܡܘܬܢܝܐ ܓܘ ܫܒܟܐ ܡܢ ܬܐ ܠܡܫܚܢܐ. ܘܐܝܡܢ ܕܥܒܪ ܬܘܩܦܐ ܟܗܪܒܝܐ ܠܐܟܐ، ܐܡܪܢ، ܝܡܫܚܠܦ ܬܘܩܦܐ ܙܘܥܝܐ. ܘܚܕ ܡܢܬܐ ܡܢ ܕܗܘ ܬܘܩܦܐ ܟܗܪܒܝܐ ܡܘܕܝ ܝܥܒܕ؟ ܝܡܫܚܠܦ ܬܘܩܦܐ ܚܡܝܡܘܬܢܝܐ، ܡܫܚܢܐ ܐܢܐ ܬܐ. ܙܚܦܐ ܡܪܘܚܬܐ ܗܘܐ ܥܒܪܬܐ ܠܫܚܝܢܐ. ܐܝܡܢ ܕܦܬܠܐ ܐܝܐ ܡܪܘܚܬܐ ܡܘܕܝ ܦܠܛ ܡܢܗ ܕܝܗ؟ ܐܚܢܢ ܝܕܥܚ ܟܠ ܡܪܘܚܬܐ ܕܦܬܠܐ ܦܠܛ ܡܢܗ ܕܝܗ ܗܘܐ. ܐܘܐ ܗܘܐ ܐܝܟܐ ܝܬܐ؟ ܝܬܐ ܠܩܕܡܐ، ܝܬܐ ܒܪܫ ܕܐܢܐ ܬܐ ܠܫܚܝܢܐ. ܟܕ ܦܠܛ ܗܘܐ ܫܚܝܢܐ ܡܢ ܦܘܡܐ ܕܡܒܪܙܢܐ ܕܣܥܪܐ ܘܡܨܐ ܫܡܥܐ ܕܬܘܩܦܐ ܩܠܝܐ ܢܦܝܩܐ. ܐܝܡܢ ܕܦܬܠܐ ܐܝ ܡܪܘܚܬܐ ܦܠܛ ܡܢܗ ܕܝܗ ܗܘܐ، ܐܘܐ ܗܘܐ ܝܬܐ ܒܪܫ ܕܐܢܐ ܬܐ، ܘܐܢܐ ܬܐ ܝܠܗ ܚܡܝܡܐ، ܡܘܕܝ ܒܪܐ ܒܐܘܐ ܗܘܐ؟ ܦܐܫ ܗܘܐ ܫܚܝܢܐ ܘܦܠܛ ܡܢ ܕܐܟܐ. ܠܐ ܒܣ ܦܠܛ ܗܘܐ ܫܚܝܢܐ، ܐܝܢܐ ܦܠܛ ܠܢ ܐܦ ܩܠܐ ܡܢܗ. ܘܚܙܝܐ ܕܐܟܝ ܝܠܗ ܡܫܚܠܦ ܡܢ ܬܘܩܦܐ ܟܗܪܒܝܐ ܦܝܫ ܬܘܩܦܐ ܙܘܥܝܐ، ܘܡܢ ܬܘܩܦܐ ܟܗܪܒܝܐ ܦܝܫܐ ܬܘܩܦܐ ܚܡܝܡܘܬܢܝܐ، ܚܪܬܐ ܡܫܚܠܘܦܐ ܠܬܘܩܦܐ، ܝܥܢܝ ܦܠܛܐ ܡܢ ܕܝܗ ܗܘܐ ܫܚܝܢܐ، ܘܦܠܛܐ ܡܢ ܕܝܗ ܐܦ ܬܘܩܦܐ ܩܠܝܐ. ܦܙܚ ܬܢܝܬܐ ܕܣܗܡܐ. ܦܫܩ ܣܘܟܠܐ ܕܚܫܚܬܐ ܕܫܚܠܦܬܐ ܕܬܘܩܦܐ. ܡܘܕܝ ܝܠܗ ܫܚܠܦܬܐ ܕܬܘܩܦܐ؟ ܫܚܠܦܬܐ ܕܚܕ ܐܕܫܐ ܕܬܘܩܦܐ ܠܐܕܫܐ ܐܚܪܢܐ. ܫܚܠܦܬܐ ܕܚܕ ܐܣܟܝܡܐ ܕܬܘܩܦܐ ܠܐܣܟܝܡܐ ܐܚܪܢܐ ܕܬܘܩܦܐ. ܫܡܗ ܐܝܟܢܝܘܬܐ ܕܫܚܠܦܐ ܓܘ ܬܘܩܦܐ ܟܗܪܒܝܐ ܠܬܘܩܦܐ ܚܡܝܡܘܬܢܝܐ. ܒܥܕܢܐ ܕܡܡܛܝܬܐ ܡܫܚܢܢܐ ܟܗܪܒܝܐ ܩܕܝܠܐ، ܫܚܠܦ ܬܘܩܦܐ ܟܗܪܒܝܐ ܠܬܘܩܦܐ ܚܡܝܡܘܬܢܝܐ. ܐܘܐ ܝܗܘܐ ܦܘܢܝܐ ܕܫܘܐܠ 2. ܫܘܐܠ 3، ܕܐܟܝ ܩܢܐ ܓܘܫܡܘܟ ܥܠ ܬܘܩܦܐ ܕܣܢܩܐ ܕܥܠܐ؟ ܫܩܠ ܗܘܐ ܠܢ ܐܡܪܢ، ܫܩܠ ܗܘܐ ܠܢ ܛܘܦܣܐ، ܫܪܚ ܗܘܐ ܠܢ، ܐܡܪ ܗܘܐ ܠܢ مثلا، ܓܪܓ ܐܢܫܐ ܫܘܪܝܐ ܕܝܘܡܐ ܫܩܠ ܬܘܪܣܝܐ ܕܡܨܐ ܗܘܐ ܠܗ ܬܘܩܦܐ ܕܡܨܐ ܡܟܡܠ ܠܗ ܝܘܡܐ. ܚܙܚ ܕܐܟܝ ܓܘܫܡܘܟ ܩܢܐ ܥܠ ܕܐܘܐ ܬܘܩܦܐ. ܦܘܢܝܐ، ܩܢܐ ܓܘܫܡܐ ܥܠ ܬܘܩܦܐ ܡܢ ܬܘܩܦܐ ܟܝܡܝܝܐ ܐܝܬ ܓܘ ܬܘܪܣܝܐ. ܐܙܚ ܠܐܣܟܝܡܐ ܕܐܫܬܐ. ܐܙܚ ܠܐܣܟܝܡܐ ܕܐܫܬܐ. ܚܙܝ ܠܐܣܟܝܡܐ ܕܡܚܛܛܐ ܢܩܝܦܐ ܘܦܢܝ ܥܠ ܬܪܝܢ ܫܘܐܠ̈ܐ ܕܐܬܝ. ܐܝܢܝ ܐܣܟܝܡܐ ܕܬܘܩܦܐ ܡܝܟܢܝܟܝܐ ܝܗܘܐ ܓܒ ܡܫܪܥܢܐ ܗܘ ܥܠ ܢܟܘܬܐ؟ ܝܥܢܝ ܐܝܢܝ ܬܘܩܦܐ ܐܝܬ ܗܘܐ ܠܗ ܐܘܐ ܩܡ ܐܝܡܢ ܕܝܗܘܐ ܠܐܟܐ؟ ܡܘ ܬܘܩܦܐ ܐܝܬ ܗܘܐ ܠܗ ܐܘܐ ܡܫܪܥܢܐ ܩܡ ܕܨܠܐ ܗܘܐ؟ ܐܝܬ ܗܘܐ ܠܗ ܦܘܢܝܐ، ܦܘܢܝܐ ܕܐܠܦ ܝܠܗ ܬܘܩܦܐ ܟܡܝܢܐ. ܡܐ ܕܓܪܫ ܠܬܘܩܦܐ ܐܝܡܢ ܕܡܛܐ ܡܫܪܥܢܐ ܠܫܘܠܡܐ ܕܢܟܘܬܐ؟ ܐܝܡܢ ܕܐܘܐ ܨܠܐ ܠܐܟܐ، ܡܘ ܬܘܩܦܐ ܒܬ ܗܘܐ؟ ܐܘܐ ܬܘܩܦܐ ܟܡܝܢܐ، ܦܘܢܝܐ ܕܒܝܬ ܐܡܪܝܬܘܢ ܡܫܚܠܦ ܠܬܘܩܦܐ ܙܘܥܝܐ. ܩܕܡܝܬܐ ܝܗܘܐ ܠܐܟܐ ܐܝܬ ܗܘܐ ܠܗ ܬܘܩܦܐ ܟܡܝܢܐ، ܒܬܪ ܡܢ ܡܫܘܪܐ ܨܠܝܐ ܫܘܚܠܦ ܠܗ ܠܬܘܩܦܐ ܙܘܥܝܐ. ܐܙܚ ܠܣܗܡܐ ܬܠܝܬܝܐ. ܐܟܐ ܐܝܬܠܢ ܓܠܛܐ ܠܐ ܟܬܝܒܐ ܦܣܘܩܐ ܩܕܡܝܐ، ܒܟܬܒܬܘܢ ܣܗܡܐ ܬܠܝܬܝܐ. ܡܘܕܝ ܝܠܗ ܡܚܘܝܢܐ ܕܥܒܕܐ؟ ܓܠܐ ܕܐܟܝ ܢܛܪ ܬܘܩܦܐ ܓܘܝܐ ܛܟܣܐ ܚܠܝܩܐ. ܓܠܐ ܩܢܘܢܐ ܕܢܛܪܬܐ ܕܬܘܩܦܐ. ܝܗܒܠ ܛܘܦܣ̈ܐ ܕܬܘܩܦܐ ܚܡܝܡܘܬܢܝܐ ܡܦܪܐ ܐܡܝܢܐܝܬ ܫܘܚܠܦܐ ܕܬܘܩܦܐ. ܓܠܐ ܠܡܐ ܗܘܐ ܙܘܥܐ ܐܡܝܢܐܝܬ ܠܐ ܡܬܗܘܝܢܬܐ. ܦܬܚ ܢܛܪܬܐ ܕܬܘܩܦܐ. ܠܩܛܪܐ ܦܠܝܡܐ ܡܐܝܢܘܬܐ ܕܙܥܦܐ ܡܪܟܒܬܐ ܠܩܪܩܦܬܐ ܕܬܠܐ ܩܕܡܝܐ. ܐܠܐ ܡܪܟܒܬܐ ܦܠܚܐ ܒܬܪ ܗܝܓܗ ܕܠܐ ܥܕܪܢܬܐ ܠܡܬܚܐ ܕܚܙܘܩܝܐ ܦܝܫܢܐ. ܐܝܬܠܢ ܐܝܐ ܡܪܟܒܬܐ ܕܝܠܗ ܠܐܟܐ. ܐܝܬܠܢ ܐܘܐ ܣܟܐ ܘܐܙܠ ܒܪܫܐ ܕܝܗ ܐܝܐ قطار. ܐܘܐ ܣܟܐ ܟܠܝܐ ܐܝܐ ܡܪܟܒܬܐ ܒܪܫܗ، ܐܝܬܠܗ آلية ܕܡܨܐ ܡܡܛܐ ܠܗ ܐܝܐ قطار ܠܐܟܐ. ܩܕܡܝܐ ܗܘܐ ܠܐܟܐ، ܡܨܐ ܐܘܐ ܣܟܐ ܘܐܘܐ قطار ܡܨܐ ܐܣܩ ܟܠܐ ܠܐܟܐ. ܒܬܪ ܡܐ ܕܨܠܐ ܡܢ ܕܐܟܐ ܒܓܢܗ ܕܝܗ ܦܠܚ، ܐܣܩ ܨܠܐ، ܚܙܝܬ ܝܠܗ ܣܝܩܐ ܘܨܠܝܐ ܡܘܕܝ ܝܠܗ ܒܪܝܐ ܘܡܘ ܬܘܩܦܐ ܝܠܗ ܡܫܚܠܘܦܐ ܠܚܕ ܬܘܩܦܐ ܐܚܪܢܐ. ܐܝܡܢ ܣܠܩܝ ܡܪܟܒܝܬܐ ܘܢܚܬܝ ܫܚܠܘܦܐ ܬܘܩܦܐ ܟܡܝܢܐ ܕܢܬܘܒܬܐ ܠܬܘܩܦܐ ܙܘܥܝܐ ܒܗܦܟܐ ܙܐ، ܐܠܐ ܡܪܟܒܬܐ ܠܐ ܕܥܪܐ ܠܐܗܐ ܪܡܘܬܝܬܐ ܕܡܫܘܪܐ ܠܗ ܡܢܗ. ܐܪܐ ܡܛܘܠܩ ܠܘܟ ܬܘܩܦܐ ܓܘ ܫܘܦܐ ܡܢ ܫܒܝܠܐ، ܠܐ، ܝܠܗ ܫܘܚܠܦܬܐ ܠܐܣܟܝܡܐ ܐܚܪܢܐ ܕܬܘܩܦܐ. ܐܝܡܢ ܕܐܝܐ قطار ܨܠܝܐ ܡܢ ܕܐܝܐ ܪܡܘܬܐ، ܕܚܙܝܐ ܐܝܐ ܪܡܘܬܐ ܒܘܫ ܝܠܗ ܓܘܪܬܐ ܡܢ ܕܐܝܐ. ܝܥܢܝ ܐܝܐ ܦܠܡܬܐ ܝܠܗ ܒܘܫ ܪܡܢܬܐ ܡܢ ܕܐܝܐ ܦܠܡܬܐ. ܐܝܡܢ ܕܐܝܐ قطار ܨܠܝܐ ܚܕ ܓܗܐ ܐܚܪܬܐ، ܐܢ ܗܘܝܐ ܗܘܐ ܐܝܐ ܪܡܘܬܐ نفس ܕܐܝܐ، ܐܝܐ قطار ܠܐ ܡܨܝܐ ܗܘܐ ܐܣܩܐ ܗܘܐ. ܐܝܐ قطار ܠܐ ܡܨܝܐ ܗܘܐ ܐܣܩܐ ܗܘܐ. ܘܡܢܕܝ ܬܪܝ، قطار ܡܨܝܐ ܦܠܚܐ ܒܓܢܗ ܓܘܓܐ. ܐܝܡܢ ܨܠܐ ܡܢ ܕܗܝ ܩܪܩܦܬܐ، ܒܗܝ ܐܝ ܩܪܩܦܬܐ ܝܠܗ ܒܘܫ ܟܘܦܢܬܐ ܡܢ ܕܐܝܐ. ܐܝܡܢ ܕܨܠܝܐ قطار، ܐܝܡܢ ܕܝܗܘܐ ܩܕܡܝܐ ܕܣܝܩܐ ܟܠܝܐ ܠܐܟܐ ܘܦܝܫܐ ܐܠܗ ܬܘܩܦܐ ܟܡܝܢܐ. ܒܬܪ ܡܐ ܕܝܗܘܐ ܨܠܝܐ ܡܫܚܠܘܦܐ ܬܘܩܦܐ ܙܘܥܝܐ. ܦܐ ܐܝܡܢ ܕܝܠܗ ܐܝܐ قطار ܣܝܩܐ ܘܨܠܝܐ، ܡܘܕܝ ܝܠܗ ܒܪܝܐ؟ ܡܫܚܠܘܦܐ ܟܡܝܘܬܐ ܕܬܘܩܦܐ ܡܢ ܚܕ ܐܕܫܐ ܠܚܕ ܐܕܫܐ ܐܚܪܢܐ. ܐܝܡܢ ܕܐܝܐ قطار ܠܐ ܡܨܝܐ ܐܣܩܐ ܚܕ ܓܗܐ ܐܚܪܬܐ ܠܩܪܩܦܬܐ ܕܗܘܝܐ ܪܡܘܬܐ ܕܝܗ ܩܪܩܦܬܐ ܩܕܡܝܬܐ، ܠܐ ܝܠܗ ܡܥܢܝܐ ܕܝܗ إنه ܐܝܐ قطار ܗܘܠܗ ܡܛܠܘܩܐ ܬܘܩܦܐ ܕܝܗ، ܐܝܢܐ ܡܘܕܝ ܝܠܗ ܒܪܝܐ؟ ܗܘܠܗ ܡܫܚܠܘܦܐ ܠܐܣܟܝܡܐ ܐܚܪܢܐ ܕܬܘܩܦܐ. ܐܝܟܐ ܪܚܫܐ ܬܘܩܦܐ؟ ܕܚܙܝܬ ܐܝܟܐ ܕܪܚܫܐ ܬܘܩܦܐ ܟܡܝܢܐ ܫܪܘܝܬܐ ܠܡܪܟܒܬܐ ܕܩܛܪܐ ܦܠܝܡܐ، ܥܠܘܟ ܬܚܡܢܬܐ ܕܡܐ ܕܝܠܗ ܒܘܫ ܪܚܩܐ ܡܢ ܬܝܠܐ ܕܩܛܪܐ ܦܠܝܡܐ، ܟܕ ܚܝܠܐ ܕܚܝܟܬܐ ܐܝܬܠܗ ܓܪܐ ܓܘ ܐܗܐ. ܩܕܡܝܐ ܐܡܝܪܢ ܐܘܐ ܩܛܪܐ ܐܝܡܢ ܕܟܠܐ ܠܕܗܝ ܩܪܩܦܬܐ ܩܕܡܝܬܐ ܗܘܐ ܠܗ ܬܘܩܦܐ ܟܡܝܢܐ. ܐܝܡܢ ܕܝܠܗ ܓܘܓܐ ܐܝܐ ܩܛܪܐ، ܐܘܐ ܬܘܩܦܐ ܟܡܝܢܐ ܐܝܟܐ ܝܠܗ ܒܪܚܫܐ؟ ܘܡܘܕܝ ܝܠܗ ܒܪܝܐ ܒܝܕܝܗ؟ ܡܘܕܝ ܐܝܬ ܠܐܟܐ؟ ܐܡܝܪܢ ܐܢܐ ܐܘܐ ܣܟܐ ܘܐܝܐ قطار ܐܝܬ ܬܝܠܐ، ܐܘܪܚܐ ܕܐܢܐ ܬܝܠܐ ܐܢܐ قطار ܓܘܓܐ ܒܪܫܝܢ. ܡܘܕܝ ܐܝܬ ܒܝܢ ܕܐܝܐ قطار ܘܕܐܢܐ ܣܟܐ؟ ܐܝܬ ܚܝܠܐ ܕܚܝܟܬܐ. ܚܙܚ ܡܘܕܝ ܝܠܗ ܚܝܠܐ ܕܚܝܟܬܐ. ܝܠܗ ܗܦܟܐ ܕܙܘܥܐ ܕܬܪܝܢ ܓܘܫܡ̈ܐ ܫܛܚ̈ܐ ܡܓܝܫܢ̈ܐ. ܐܢ ܗܘܐ ܠܢ ܬܪܝ ܓܘܫܡ̈ܐ، ܚܕ ܡܢܝܗܝ ܗܘ ܓܝܫܐ ܠܕܗܝ ܐܚܪܢܐ، ܒܣ ܙܘܥܐ ܕܚܕ ܡܢܝܗܝ ܗܘ ܗܦܟܐ ܕܙܘܥܐ ܐܚܪܢܐ، ܦܪܥ ܒܝܢܬܝܗܝ ܚܝܠܐ ܕܚܝܟܬܐ. ܙܘܥܐ ܕܩܛܪܐ ܦܠܝܡܐ ܘܠܐ ܡܦܠܚܬܐ ܕܬܘܩܦܐ ܠܣܚܝܬܐ ܥܠ ܚܝܠܐ ܕܚܝܟܬܐ. ܕܝܗ ܐܝܐ قطار ܘܐܢܐ ܣܟܐ ܐܝܬ ܒܝܢܬܝܗܝ ܚܝܠܐ ܕܚܝܟܬܐ. ܦܐ ܓܪܓ ܗܘܐ ܚܕ ܚܝܠܐ، ܓܪܓ ܗܘܐ ܚܕ ܚܝܠܐ، ܝܥܢܝ ܓܪܓ ܗܘܐ ܚܕ ܚܝܠܐ ܒܬܪ ܠܕܐܝܐ قطار ܘܠܕܐܝܐ ܣܟܐ ܕܦܪܩܐ ܡܢ ܕܗܝ ܚܝܠܐ ܕܚܝܟܬܐ ܕܝܠܗ ܒܝܢܬܝܗܝ. ܣܒܒ ܐܢ ܠܐ ܦܪܩܝ ܡܢ ܕܐܘܐ ܚܝܠܐ ܕܚܝܟܬܐ ܕܝܠܗ ܒܝܢܬܝܗܝ، ܠܐ ܡܨܐ ܐܝܐ قطار ܓܘܓܐ ܒܪܫ ܕܐܢܐ ܣܟܐ. ܐܝܬ ܚܝܠܐ ܕܚܝܟܬܐ ܒܝܢ ܕܘܠܒܐ ܕܩܛܪܐ ܘܣܟܐ. ܐܢܐ ܬܝܪ̈ܐ ܕܐܘܐ قطار ܘܣܟܐ ܐܝܬ ܒܝܢܬܝܗܝ ܚܝܠܐ ܕܚܝܟܬܐ. ܘܒܝܢ ܩܛܪܐ ܘܗܘ ܟܪܝܟܐ ܒܝܗ، ܝܥܢܝ ܠܐ ܒܣ ܒܝܢ قطار ܘܣܟܐ ܐܝܬܠܢ ܚܝܠܐ ܕܚܝܟܬܐ، ܐܠܐ ܒܝܢ قطار ܘܗܘ ܐܝܬ ܚܝܠܐ ܕܚܝܟܬܐ. ܦܐ ܓܘܓܐ ܐܝܐ قطار ܒܪܫ ܕܐܘܐ ܣܟܐ لازم ܗܘܐ ܚܕ ܚܝܠܐ ܕܡܨܐ ܡܦܪܩ ܠܗ، ܝܢ ܕܡܒܨܪ ܚܝܠܐ ܕܚܝܟܬܐ ܒܝܢ ܕܐܢܐ ܬܪܝ. ܦܠܛܐ ܕܐܗܐ ܠܐ ܫܚܠܦ ܬܘܩܦܐ ܟܡܝܢܐ ܒܟܡܝܠܘܬܐ ܠܬܘܩܦܐ ܙܘܥܝܐ ܐܝܡܢ ܕܢܚܬ ܩܛܪܐ ܡܢ ܩܪܩܦܬܐ ܕܬܠܐ ܩܕܡܝܐ. ܡܐ ܕܡܨܬ ܚܙܬ ܠܓܘ ܐܣܟܝܡܐ ܚܕ، ܬܘܩܦܐ ܙܘܥܝܐ ܠܐ ܫܚܠܦ ܒܟܡܝܠܘܬܐ ܠܬܘܩܦܐ ܟܡܝܢܐ. ܐܝܬܠܢ ܐܟܐ ܐܡܝܪܢ ܐܝ قطار ܩܡ ܕܨܠܝܐ ܗܘܐ ܐܝܬ ܗܘܐ ܠܗ ܬܘܩܦܐ ܟܡܝܢܐ. ܚܪܬܐ ܐܝܡܢ ܫܘܪܐ ܠܗ ܨܠܝܐ ܗܘܐ ܠܗ ܐܠܗ ܕܝܗ ܬܘܩܦܐ ܙܘܥܝܐ. ܒܣ ܐܘܐ ܬܘܩܦܐ ܟܡܝܢܐ ܠܐ ܟܠܗ ܦܝܫܠܗ ܬܘܩܦܐ ܙܘܥܝܐ. ܘܒܬܪ ܡܐ ܙܥܠܗ ܐܝܐ قطار ܚܕܐ ܓܗܐ ܐܚܪܬܐ ܒܐܣܩܐ، ܟܠܝܐ ܠܐܟܐ ܚܕܐ ܓܗܐ ܐܚܪܬܐ ܒܗܘܝܐ ܠܗ ܬܘܩܦܐ ܟܡܝܢܐ. ܐܦ ܒܐܝܐ حالة ܐܘ ܟܠܗ ܬܘܩܦܐ ܙܘܥܝܐ ܠܐ ܡܫܚܠܦ ܠܬܘܩܦܐ ܟܡܝܢܐ. ܣܒܒ ܐܝܬܠܢ ܚܝܠܐ ܕܚܝܟܬܐ. ܐܦܚܢܝ ܐܣܟܝܡܐ ܩܕܡܝܐ، ܘܠܡܪܐ ܗܘܝܐ ܠܬܘܩܦܐ ܟܡܝܢܐ ܛܝܡܐ ܣܚܝܐ ܓܒ ܩܪܩܦܬܐ ܕܬܠܐ ܩܕܡܝܐ. ܬܘܩܦܐ ܟܡܝܢܐ ܠܐܟܐ ܗܘ كأقصى حد، كأقصى حد، ܝܥܢܝ ܪܒܐ ܗܘܐ ܠܐܟܐ. ܓܘ ܩܥܪܐ ܒܬܪ ܬܠܐ ܩܕܡܝܐ ܗܘ ܬܘܩܦܐ ܕܙܘܥܐ ܒܘܫ ܩܠܝܠ ܡܢ ܬܘܩܦܐ ܟܡܝܢܐ ܟܡܝܢܬܐ ܥܠ ܩܪܩܦܬܐ ܕܬܠܐ ܩܕܡܝܐ. ܐܝܟ ܐܡܪܢ ܐܝ ܩܝܛܪܐ ܒܬܪ ܡܐ ܓܘܓܐ ܡܫܚܠܦ ܐܘ ܬܘܩܦܐ ܟܡܝܢܐ ܟܡܝܢܬܐ ܠܬܘܩܦܐ ܙܘܥܝܐ. ܒܣ كمية ܬܘܩܦܐ ܙܘܥܝܐ ܠܐܟܐ ܟܡܝܬܐ ܕܝ ܗܪ ܝܠܗ ܒܘܫ ܒܨܘܪܬܐ ܡܢ ܬܘܩܦܐ ܟܡܝܢܐ. ܐܟܐ ܗܘܐ ܛܝܡܐ ܣܚܝܐ، ܝܥܢܝ أقصى حد ܕܬܘܩܦܐ. ܥܠ ܩܪܩܦܬܐ ܕܬܠܐ ܬܪܝܢܐ ܗܘܐ ܬܘܩܦܐ ܟܡܝܢܐ ܒܘܫ ܩܠܝܠ ܡܢ ܬܘܩܦܐ ܕܙܘܥܐ ܓܘ ܩܥܪܐ ܕܬܠܐ ܩܕܡܝܐ. ܒܬܪ ܡܐ ܕܐܣܩܐ ܐܝܐ ܩܝܛܪ ܠܐܟܐ، ܗܘ ܬܘܩܦܐ ܟܡܝܢܐ ܒܘܫ ܒܨܘܪܐ ܡܢ ܬܘܩܦܐ ܕܙܘܥܝܐ، ܝܥܢܝ ܐܟܐ ܬܘܩܦܐ ܟܡܝܢܐ ܒܘܫ ܪܒܐ ܡܢ ܬܘܩܦܐ ܙܘܥܝܐ، ܘܐܟܐ ܬܘܩܦܐ ܙܘܥܝܐ ܗܘ ܒܘܫ ܪܒܐ ܡܢ ܬܘܩܦܐ ܟܡܝܢܐ ܠܐܟܐ. ܘܒܘܫ ܩܠܝܠ ܡܢ ܬܘܩܦܐ ܟܡܝܢܐ ܥܠ ܩܪܩܦܬܐ ܕܬܠܐ ܩܕܡܝܐ. ܝܥܢܝ ܐܟܐ ܗܘܐ ܠܢ ܬܘܩܦܐ ܟܡܝܢܐ، ܚܪܬܐ ܡܫܚܠܦ ܦܐܫ ܬܘܩܦܐ ܙܘܥܝܐ، ܒܣ ܐܘ ܬܘܩܦܐ ܙܘܥܝܐ ܗܘ ܒܘܫ ܒܨܘܪܐ ܡܢ ܕܐܟܐ. ܒܬܪ ܐܝ ܩܝܛܪ ܕܐܣܩܐ ܠܐܟܐ ܒܗܘܐ ܠܗ ܬܘܩܦܐ ܟܡܝܢܐ، ܘܐܘ ܬܘܩܦܐ ܟܡܝܢܐ ܗܘ ܒܘܫ ܒܨܘܪܐ ܡܢ ܬܘܩܦܐ ܙܘܥܝܐ ܕܠܐܟܐ. ܦܬܘܩܦܐ ܟܡܝܢܐ ܠܐܟܐ ܗܘ ܒܘܫ ܒܨܘܪܐ ܡܢ ܬܘܩܦܐ ܟܡܝܢܐ ܓܘ ܩܪܩܦܬܐ ܐܠܦ. ܬܘܩܦܐ ܢܛܝܪܬܐ ܓܘܝܐ ܕܛܟܣܐ ܚܠܝܩܐ. ܛܟܣܐ ܚܠܝܩܐ ܟܢܘܫܬܐ ܡܢ ܓܘܫܡܐ ܡܫܢܝ ܕܬܘܩܦܐ ܒܝܠܝܗܝ ܒܠܚܘܕ. ܛܟܣܐ ܚܠܝܩܐ ܚܒܫ ܩܛܪܐ ܦܠܝܡܐ ܩܐ ܛܘܦܣܐ. ܬܪܨ ܡܢ ܣܟܐ ܘܡܪܟܒܝܬܐ ܘܗܘܐ ܟܪܝܟܐ ܒܝܗ. ܛܟܣܐ ܚܠܝܩܐ ܡܘܕܝ ܝܠܗ؟ ܝܠܗ ܡܢܝܢܐ ܡܢ ܓܘܫܡܐ ܝܡܫܢܐ ܬܘܩܦܐ ܒܝܢܬܝܗܝ، ܒܣ ܗܪ ܦܐܫ كمية ܬܘܩܦܐ ܝܬ، ܝܥܢܝ ܠܐ زايد ܘܠܐ ناقص. ܕܐܟܝ؟ ܐܚܢܝ ܐܝܬ ܗܘܐ ܠܢ ܓܘ ܕܐܘܐ ܩܝܛܪ ܐܝܬܠܢ ܐܘܐ ܬܘܩܦܐ ܟܡܝܢܐ، ܐܘܐ ܬܘܩܦܐ ܙܘܥܝܐ ܕܗܘܐ ܠܐܟܐ ܘܬܘܩܦܐ ܟܡܝܢܐ ܐܢ ܡܟܦܫܬ ܠܗܝ، ܐܢ ܥܒܕܬ ܠܗܝ ܝܬܝܪ ܒܗܘܐ نفس الكمية ܬܘܩܦܐ ܟܡܝܢܐ ܟܡܝܢܬܐ ܠܐܟܐ. ܐܝܬܠܢ مثلا، ܐܝܟ ܡܪܐ ܓܘ ܛܟܣܐ ܚܠܝܩܐ ܗܘ ܬܘܩܦܐ ܡܫܚܠܦܢܐ ܒܝܢ ܓܘܫܡܐ ܐܬܝܠܗ ܗܪ ܓܘ ܕܗܘ ܛܟܣܐ، ܝܥܢܝ ܟܡܐ ܓܘܫܡܐ ܓܘ ܕܗܘ ܛܟܣܐ ܒܫܢܐ ܬܘܩܦܐ ܒܝܢܬܝܗܝ. مثلا ܕܐܟܝ ܡܘܕܝ ܝܠܗ ܛܟܣܐ ܚܠܝܩܐ ܐܡܪܝܢ ܕܐܟܝ ܕܐܝܐ ܩܝܛܪ. ܡܢ ܡܘܕܝ ܝܠܗ ܡܛܘܪܣܬܐ؟ ܝܠܗ ܡܛܘܪܣܬܐ ܡܢ ܣܟܐ، ܝܠܗ ܡܛܘܪܣܬܐ ܡܢ ܩܛܪܐ، ܝܠܗ ܡܛܘܪܣܬܐ ܡܢ ܗܘܐ ܟܪܝܟܐ ܒܐܝܐ ܩܛܪܐ. ܫܚܠܦܬܐ ܕܢܬܐ ܡܢ ܬܘܩܦܐ ܡܝܟܢܝܟܝܬܐ ܐܬܝ ܠܟܘܢܫܐ ܕܬܘܩܦܐ ܙܘܥܝܐ ܘܬܘܩܦܐ ܟܡܝܢܐ ܠܩܛܪܐ ܦܠܝܡܐ ܠܬܘܩܦܐ ܚܡܝܘܬܢܝܐ ܒܣܒܒ ܚܝܠܐ ܕܚܝܟܬܐ. ܐܡܪܢ ܐܚܢܝ ܬܘܩܦܐ ܡܝܟܢܝܟܝܐ ܡܘܕܝ ܝܠܗ؟ ܬܘܩܦܐ ܙܘܥܝܐ ܝܬܝܪ ܬܘܩܦܐ ܟܡܝܢܐ. ܚܕ ܡܢܬܐ ܡܢ ܕܐܘܐ ܬܘܩܦܐ ܡܝܟܢܝܟܝܐ ܡܫܚܠܦ ܠܬܘܩܦܐ ܚܡܝܘܬܢܝܐ، ܣܒܒ ܐܝܬܠܢ ܐܟܐ ܚܝܠܐ ܕܚܝܟܬܐ. ܐܝܡܢ ܕܒܪܝܐ ܚܝܟܬܐ ܒܝܢ ܬܪܝ ܓܘܫܡܐ، ܦܝܫܐ ܚܡܝܡܘܬܐ، ܦܝܫܐ ܚܡܝܡܬܐ. مثلا ܐܝܡܢ ܕܡܝܬܐ ܬܪܝ ܩܛܥ̈ܐ ܡܢ ܫܘܥ̈ܐ، ܐܢ ܚܝܟܬ ܠܗ ܒܚܕܕܐ، ܒܚܙܬ ܐܢܐ ܫܘܥ̈ܐ ܒܚܝܡܝ، ܝܥܢܝ ܦܐܫ ܬܘܩܦܐ ܚܡܝܡܘܬܢܝܐ ܬܡܐ. ܗܕܟ ܒܝܢ ܐܝܐ ܩܛܪ ܘܐܢܐ ܣܟܐ، ܘܒܝܢ ܐܝܐ ܩܛܪ ܘܗܘܐ ܟܪܝܟܐ ܒܝܗ. ܡܕܡ ܕܐܝܬ ܚܝܠܐ، ܝܥܢܝ ܦܐܫ ܬܘܩܦܐ ܚܡܝܡܘܬܢܝܐ. ܦܬܘܩܦܐ ܡܝܟܢܝܟܝܐ ܐܬܝ ܠܗ، ܬܘܩܦܐ ܡܝܟܢܝܟܝܐ ܡܘܕܝ ܝܠܗ؟ ܬܘܩܦܐ ܟܡܝܢܐ ܝܬܝܪ ܬܘܩܦܐ ܙܘܥܝܐ. ܦܟܡܝܬ ܡܢ ܕܗܘ ܬܘܩܦܐ ܟܡܝܢܐ ܡܝܟܢܝܟܝܐ ܡܫܚܠܦ ܬܘܩܦܐ ܚܡܝܡܘܬܢܝܐ، لأن ܐܝܬܠܢ ܚܝܠܐ ܕܚܝܟܬܐ. ܬܦܪܐ ܬܘܩܦܐ ܩܠܝܐ ܥܠ ܫܘܚܠܦܐ ܕܬܘܩܦܐ ܓܘ ܩܛܪܐ ܦܠܝܡܐ. ܘܡܘܕܝ ܐܚܪܢܐ ܐܝܬܠܢ ܠܐܟܐ؟ ܐܝܬܠܢ ܐܦ ܬܘܩܦܐ ܩܠܝܐ، ܣܒܒ ܐܝ ܩܝܛܪ ܐܝܡܢ ܓܘܓܐ ܦܠܛ ܡܢܗ ܕܝܗ ܩܠܐ. ܐܢ ܟܢܘܫ ܠܘܟ ܬܘܩܦܐ ܕܙܘܥܐ ܕܡܪܟܒܝܬܐ ܓܘ ܩܛܪܐ ܒܬܪ ܬܠܐ ܩܕܡܝܐ، ܘܬܘܩܦܐ ܚܡܝܡܘܬܢܝܐ ܦܠܝܛܐ ܡܢ ܚܝܠܐ ܕܚܝܟܬܐ، ܘܬܘܩܦܐ ܩܠܝܐ ܦܠܝܛܐ، ܩܢܬ ܥܠ ܟܡܝܬܐ ܕܬܘܩܦܐ ܟܠܢܝܐ ܫܘ ܬܘܩܦܐ ܟܡܝܢܐ ܓܒ ܩܪܩܦܬܐ ܕܬܠܐ ܩܕܡܝܐ. ܐܚܢܝ ܐܡܝܪܝܢ ܓܘ ܕܐܘܐ ܩܝܛܪ ܗܘܐ ܠܢ ܬܘܩܦܐ ܟܡܝܢܐ، ܦܚܠܬܐ، ܗܘܐ ܠܢ ܬܘܩܦܐ ܙܘܥܝܐ، ܒܬܪ ܡܐ ܐܝܐ ܩܝܛܪ ܨܠܝܐ ܡܢ ܩܪܩܦܬܐ ܐܠܦ، ܗܘܐ ܠܢ ܬܘܩܦܐ ܙܘܥܝܐ، ܘܗܘܐ ܠܢ ܬܘܩܦܐ ܚܡܝܡܘܬܢܝܐ، ܗܝ ܕܐܝܬ ܚܝܟܬܐ ܒܝܢܬܝܗܝ، ܘܐܦ ܦܠܛ ܡܢ ܬܘܩܦܐ ܩܠܝܐ. ܐܢ ܐܢܬ ܡܟܦܫܬ ܠܗܝ، ܐܘܐ ܬܘܩܦܐ ܙܘܥܝܐ ܘܬܘܩܦܐ ܚܡܝܡܘܬܢܝܐ ܕܝܠܗ ܦܠܝܛܐ ܡܢ ܚܝܟܬܐ، ܘܬܘܩܦܐ ܕܩܠܐ، ܐܝܡܢ ܕܓܘܓܐ ܩܝܛܪܐ ܦܠܛ ܬܘܩܦܐ ܩܠܝܐ، ܒܗܘܐ ܟܡܝܘܬܐ ܕܐܢܐ ܬܠܬܐ ܬܘܩܦܐ ܐܢ ܡܟܦܫܬ ܠܗ، ܒܗܘܐ نفس ܟܡܝܘܬܐ ܕܬܘܩܦܐ ܟܡܝܢܐ ܟܡܝܢܬܐ ܠܐܟܐ. ܩܢܘܢܐ ܕܢܛܪܬܐ ܕܬܘܩܦܐ. ܢܛܪܬܐ ܕܬܘܩܦܐ ܓܘ ܟܠܗ ܐܝܟܢܝܘܬܐ، ܘܠܦܘܬ ܠܐ ܐܝܬܘܬܐ ܕܐܝܢܝ ܫܢܣܝܬܐ ܠܗܕܐ ܟܢܐ. ܚܫܒܐ ܗܕܐ ܟܢܐ ܩܢܘܢܐ. دائما ܢܛܪܬܐ ܕܬܘܩܦܐ ܗܘܐ ܓܘ ܟܠ ܐܝܟܢ، ܝܥܢܝ ܐܝܡܢ ܕܗܘܐ ܬܘܩܦܐ ܚܕ ܓܘܫܡܐ ܦܐܫ ܢܛܝܪܐ ܗܘ ܬܘܩܦܐ ܓܘܗ. بحسب ܐܢ ܠܐ ܗܘܐ ܐܝ ܢܝܫ ܢܣܝܬܐ ܠܗܕܐ ܟܢܐ، ܐܢ ܠܐ ܗܘܐ ܐܝ استئناف، ܐܢ ܠܐ ܗܘܐ ܐܝ استثناءات، ܫܢܬܝܬܐ، ܝܥܢܝ ܐܢ ܠܐ ܗܘܐ ܐܝ استثناء، ܗܘ ܡܢܕܝ ܦܐܫ ܩܪܝܐ ܩܢܘܢܐ. ܐܝܡܢ ܕܦܐܫ ܢܛܝܪܐ ܬܘܩܦܐ ܚܕ ܓܘܫܡܐ، ܗܪ ܦܐܫ ܗܘ ܬܘܩܦܐ، ܐܠܐ ܐܢ ܠܐ ܗܘܐ ܐܝ ܫܢܬܝܬܐ، ܐܢ ܠܐ ܗܘܐ ܐܝ استثناء ܓܘ ܬܘܩܦܐ، ܗܘ ܬܘܩܦܐ ܦܐܫ ܢܛܝܪܐ دائما. ܦܐ ܗܘ ܡܢܕܝ ܦܐܫ ܚܫܝܒܐ ܩܢܘܢܐ. ܒܢܝܬܐ ܥܠ ܩܢܘܢܐ ܕܢܛܪܬܐ ܕܬܘܩܦܐ، ܠܐ ܝܠܗ ممكن ܚܬܬܐ ܕܬܘܩܦܐ ܗܘ ܥܒܕܢ. ܣܒܒ ܐܡܝܪܢ ܬܘܩܦܐ ܓܘ ܚܕ ܓܘܫܡܐ، ܐܝܡܢ ܕܗܘܐ ܠܢ ܚܕ ܬܘܩܦܐ ܗܪ ܦܐܫ ܗܘ ܬܘܩܦܐ. ܐܢ ܠܐ ܗܘܐ ܠܢ ܐܝ ܫܢܬܝܬܐ ܠܗܕܐ ܟܢܐ، ܐܝ قاعدة، ܐܢ ܠܐ ܗܘܐ ܐܝ استثناءات ܠܕܐܝ قاعدة، ܗܘ ܡܢܕܝ ܝܠܗ ܩܢܘܢܐ. ܩܢܘܢܐ ܕܢܛܪܬܐ ܕܬܘܩܦܐ ܡܘܕܝ ܝܠܗ؟ ܠܐ ܡܨܚ ܠܐ ܚܕܬܚ ܠܗ ܬܘܩܦܐ، ܝܥܢܝ ܡܓܕܕܚ ܠܗ، ܗܘ ܥܒܕܢܬܐ، ܝܢ ܦܪܩܬܐ. ܟܕ ܦܫܟܡܝܘܬܐ ܟܠܢܝܐ ܕܬܘܩܦܐ ܓܘܝܐ ܕܛܟܣܐ ܚܠܝܩܐ ܝܠܗ ܝܬܐ ܐܡܝܢܐܝܬ، ܘكمية ܕܬܘܩܦܐ ܗܪ ܦܝܫܐ ܗܝ كمية. ܦܐܫ ܢܛܝܪܐ ܬܘܩܦܐ، ܝܥܢܝ ܗܪ ܗܘ ܬܘܩܦܐ ܗܘܐ، حتى كمية ܕܬܘܩܦܐ ܗܪ ܗܘܐ نفس كمية، ܝܥܢܝ ܠܐ زايد ܘܠܐ ناقص. ܓܪܓ ܐܣܟܝܡܐ ܕܬܪܝ ܡܨܝܢܘܬܐ ܕܫܘܚܠܦܬܐ ܕܬܘܩܦܐ ܡܢ ܐܣܟܝܡܐ ܠܐܚܪܢܐ، ܐܠܐ ܟܘܢܫܐ ܕܐܣܟܝܡܐ ܡܫܘܚܠܦܐ ܓܘܝܐ ܕܛܟܣܐ ܚܠܝܩܐ ܦܐܫ ܩܬ ܐܡܝܢܐܝܬ ܡܝܘܬܐ ܟܠܢܝܬܐ ܝܬܐ ܠܗܘ ܬܘܩܦܐ، ܘܠܝܬ ܒܝܗ ܨܝܦܘܬܐ ܠܡܢܝܢܐ ܕܫܘܚܠܦܐ ܕܓܕܫܝ. ܐܡܝܪܢ ܡܨܐ ܬܘܩܦܐ، ܐܢ ܗܘܐ ܠܢ ܚܕ ܛܟܣܐ ܚܠܝܩܐ، ܐܡܪܢ ܗܪ ܗܘ ܬܘܩܦܐ ܦܐܫ ܢܛܝܪܐ ܓܘܗ، حتى كمية ܕܗܘ ܬܘܩܦܐ ܗܪ ܦܝܫܐ نفس الكمية، ܠܐ ܙܝܕܐ ܘܠܐ ܢܩܨܐ. ܐܠܐ ܡܘܕܝ ܦܐܫ ܒܗܘ ܬܘܩܦܐ؟ ܡܨܐ ܡܫܢܐ ܡܢ ܚܕ ܐܕܫܐ ܠܚܕ ܐܕܫܐ ܐܚܪܢܐ، ܘܠܐ ܝܠܗ ܡܘܢ ܟܡܐ ܓܗ̈ܐ ܡܫܢܐ، ܝܢ ܡܘ ܐܕܫܐ ܕܬܘܩܦܐ ܡܫܢܐ، ܐܠܐ ܒܣ كمية ܕܗܘ ܬܘܩܦܐ ܗܪ ܦܝܫܐ نفس الكمية. ܐܝܬܠܢ إشارة ܠܡܐ ܦܐܫ ܢܛܪܬܐ ܬܘܩܦܐ ܩܢܘܢܐ. ܟܬܒܝܬܘܢ ܦܐܫ ܚܫܝܒܐ ܢܛܪܬܐ ܬܘܩܦܐ ܩܢܘܢܐ ܝܘܠܦܢܝܐ ܒܗܝ ܠܐ ܦܝܫܠܗ ܚܙܝܐ ܐܢܝ ܫܢܬܝܬ̈ܐ ܥܠܗ ܗܠ ܐܕܝܘܡ. ܐܝܬܠܢ ܓܘ ܐܣܟܝܡܐ ܬܪܝ ܩܢܘܢܐ ܕܢܛܪܬܐ ܕܬܘܩܦܐ ܓܘ ܫܪܓܐ ܟܗܪܒܝܐ، مثلا ܓܘ ܕܐܘܐ globe. ܚܙܝ ܡܘܕܝ ܒܪܐ. ܐܝܡܢ ܫܢܐ ܬܘܩܦܐ ܟܗܪܒܝܐ ܓܘ ܬܝܠܐ ܫܚܠܦ ܢܬܐ ܡܢܗ ܠܬܘܩܦܐ ܚܡܝܡܘܬܢܝܐ. ܐܝܡܢ ܕܡܡܛܐ ܠܢ ܬܘܩܦܐ ܟܗܪܒܝܐ ܠܕܐܘܐ ܬܝܠܐ، ܡܘܕܝ ܒܪܐ ܠܗ ܒܐܘܐ ܬܝܠܐ؟ ܫܚܢܗ، ܫܘܚܠܦ ܠܗ ܡܢ ܬܘܩܦܐ ܟܗܪܒܝܐ ܠܬܘܩܦܐ ܚܡܝܡܘܬܢܝܐ. ܫܚܠܦ ܢܬܐ ܡܢ ܬܘܩܦܐ ܟܗܪܒܝܐ ܠܬܘܩܦܐ ܒܗܪܝܐ. ܐܝܡܢ ܕܫܚܢܝ ܐܢܐ ܬܝܠܐ، ܐܝܡܢ ܕܡܛܐ ܠܗ كهرباء، ܡܘܕܝ ܝܗܒܝ ܠܢ؟ ܝܗܒܝ ܠܢ ܒܗܪܐ. ܫܚܠܦ ܢܬܐ ܡܢ ܬܘܩܦܐ ܕܙܘܥܐ ܚܡܝܡܘܬܢܝܐ، ܪܚܫܚ ܫܪܓܐ ܫܚܝܢܐ. ܡܘܕܝ ܒܪܐ؟ ܚܕ كمية ܡܢ ܬܘܩܦܐ ܙܘܥܝܐ ܡܘܕܝ ܡܫܚܠܦ؟ ܬܘܩܦܐ ܚܡܝܡܘܬܢܝܐ. ܚܙܝ ܐܝܡܢ ܕܩܪܬ ܒܬ ܒܪܩܐ ܕܗܘܐ ܠܗܝܐ، ܚܕ ܢܬܐ ܡܢ ܬܘܩܦܐ ܠܬܘܩܦܐ ܚܡܝܡܘܬܢܝܐ. ܐܝܬܠܢ ܐܟܐ غلطة، ܒܟܬܒ ܫܚܠܦ ܢܬܐ ܡܢ ܬܘܩܦܐ ܠܬܘܩܦܐ ܚܡܝܡܘܬܢܝܐ. ܐܟܐ ܠܝܬܠܢ ܬܘܩܦܐ ܕܙܘܥܐ. ܫܚܠܦ ܢܬܐ ܡܢ ܬܘܩܦܐ ܠܬܘܩܦܐ ܚܡܝܡܘܬܢܝܐ ܒܪܚܫܐ ܫܪܓܐ ܫܚܝܢܐ. ܝܥܢܝ ܐܟܐ ܐܝܬܠܢ غلطة، ܐܡܪܝܢ ܟܬܒ ܫܚܠܦ ܢܬܐ ܡܢ ܬܘܩܦܐ ܠܬܘܩܦܐ ܚܡܝܡܘܬܢܝܐ. ܐܝܐ ܡܣܚܝܬܘܢ ܠܗ. ܬܚܙܝܐ ܕܐܟܝ ܝܠܗ ܡܫܚܠܘܦܐ ܡܢ ܚܕ ܐܟܐ ܬܘܩܦܐ ܠܚܕ ܐܟܐ ܬܘܩܦܐ ܐܚܪܢܐ. ܒܣ كمية ܬܘܩܦܐ ܗܪ ܦܝܫܐ نفس الكمية، ܘܗܪ ܦܝܫܐ ܢܛܝܪܬܐ ܓܘܝܐ ܕܐܘܐ ܛܟܣܐ. ܬܘܩܦܐ ܟܗܪܒܝܐ ܦܝܫ ܬܘܩܦܐ ܚܡܝܡܘܬܢܝܐ ܠܐܟܐ، ܘܐܟܐ ܬܘܩܦܐ ܟܗܪܒܝܐ ܝܗܒܐ ܠܢ ܒܗܪܐ، ܫܚܠܦ ܠܬܘܩܦܐ ܒܗܪܝܐ، ܘܐܟܐ ܟܡܝܘܬܐ ܡܢ ܬܘܩܦܐ ܡܫܚܠܘܦܐ ܠܬܘܩܦܐ ܚܡܝܡܘܬܢܝܐ. ܠܝܬ ܫܘܚܠܦܐ ܕܠܐ ܬܘܩܦܐ ܚܡܝܡܘܬܢܝܐ. ܐܝܡܢ ܕܫܚܠܦܐ ܬܘܩܦܐ ܡܢ ܐܣܟܝܡܐ ܠܐܚܪܢܐ، ܫܚܠܦ ܢܬܐ ܡܢ ܬܘܩܦܐ ܫܪܘܝܬܐ ܠܬܘܩܦܐ ܚܡܝܡܘܬܢܝܐ. دائما ܐܝܡܢ ܕܫܚܠܦ ܚܕ ܐܟܐ ܬܘܩܦܐ ܡܢ ܚܕ ܐܟܐ ܠܚܕ ܐܟܐ ܐܚܪܢܐ، ܚܕ كمية ܡܢ ܬܘܩܦܐ ܡܫܚܠܦܐ ܦܝܫܐ ܬܘܩܦܐ ܚܡܝܡܘܬܢܝܐ. ܡܘܕܝ ܝܠܗ ܣܒܒ؟ ܬܘܩܦܐ ܚܡܝܡܘܬܢܝܐ ܦܠܝܛܐ ܡܢ ܚܝܠܐ ܕܚܝܩܬܐ ܡܬܚܐ ܫܘܚܠܦܐ ܕܬܘܩܦܐ. ܠܐ ܝܠܗ ܬܘܩܦܐ ܡܘܬܪܢܬܐ ܠܗܕܐ، ܠܐ ܡܦܠܚܐ ܗܕܐ ܬܘܩܦܐ ܚܡܝܡܘܬܢܝܐ ܠܥܒܕܐ ܕܫܘܓܠܐ. دائما ܐܡܪܢ ܐܝܡܢ ܫܚܠܦܚ ܚܕ ܐܟܐ ܕܬܘܩܦܐ ܡܢ ܚܕ ܐܟܐ ܠܚܕ ܐܟܐ ܐܚܪܢܐ، ܚܕ كمية ܡܢ ܕܗܘ ܬܘܩܦܐ ܦܐܫ ܬܘܩܦܐ ܟܝܡܝܘܬܢܝܐ، لأن ܐܝܬ ܚܝܟܬܐ، ܚܝܠܐ ܕܚܝܟܬܐ ܦܠܛ ܡܢܗ ܬܘܩܦܐ ܟܝܡܝܘܬܢܝܐ. ܒܣ ܗܘ ܬܘܩܦܐ ܟܝܡܝܘܬܢܝܐ ܕܦܠܛ ܐܝܡܢ ܕܒܫܚܠܦܚ ܚܕ ܐܟܐ ܕܬܘܩܦܐ ܡܢ ܚܕ ܐܟܐ ܠܚܕ ܐܟܐ ܐܚܪܢܐ، ܠܐ ܗܘܐ ܡܘܬܪܢܐ، ܝܥܢܝ ܠܐ ܗܘܐ ܗܕܟܐ مهم، ܠܐ ܗܘܐ ܡܘܬܪܢܐ، ܝܥܢܝ ܠܐ ܗܘܐ ܪܒܐ، ܠܐ ܗܘܐ ܡܘܬܪܢܐ ܕܡܨܚ ܡܦܠܚܚ ܠܗ ܕܥܒܕܚ ܢܝ ܫܘܓܠܐ. ܪܢܝ، ܓܘ ܪܕܝܬܐ ܐܢܬ ܡܠܝܐ ܒܝܩܕܐ، ܐܠܐ ܠܐ ܝܠܗ ܟܠܗ ܬܘܩܦܐ ܟܝܡܝܝܐ ܠܩܕ ܫܚܡܢ ܠܗ ܓܘ ܡܙܝܥܬܐ ܕܪܕܝܬܐ. ܐܡܪܚ ܫܘ، ܐܢܬ ܒܥܝܬ ܡܠܬ ܪܕܝܬܐ ܒܢܙܝܢ، ܡܠܬ ܒܝܩܕܐ. ܠܐ ܟܠܗ ܬܘܩܦܐ ܟܝܡܝܝܐ ܦܐܫ ܡܦܠܚܐ ܡܙܝܥܬܐ ܪܕܝܬܐ، ܝܥܢܝ ܬܘܩܦܐ ܟܝܡܝܝܐ ܕܕܐܘܐ ܒܢܙܝܢ. ܣܒܒ ܢܬܐ ܡܢ ܕܐܗܐ ܬܘܩܦܐ ܫܚܠܦ ܠܝܩܕܐ ܟܝܡܝܘܬܢܝܐ ܬܠܝܩܐ. ܣܒܒ ܚܕ كمية ܡܢ ܕܗܘ ܬܘܩܦܐ ܟܝܡܝܝܐ ܡܫܚܠܦ ܠܬܘܩܦܐ ܟܝܡܝܘܬܢܝܐ ܬܠܝܩܐ، ܠܐ ܡܒܝܢ. ܡܦܩܐ ܣܘܓܐ ܗܕܐ ܬܘܩܦܐ ܡܢ ܡܩܪܢܐ ܕܪܕܝܬܐ ܐܘ ܡܢ ܡܦܩܢܐ ܕܪܕܝܬܐ. ܐܚܢܝ ܐܡܪܢܝ ܐܝܡܢ ܕܡܠܬ ܪܕܝܬܐ ܒܢܙܝܢ ܒܝܩܕܐ، ܟܠ ܬܘܩܦܐ ܟܝܡܝܝܐ ܕܕܐܘܐ ܝܩܕܐ ܠܐ ܡܫܚܠܦ، ܝܥܢܝ ܠܐ ܦܐܫ ܡܦܠܚܐ، ܠܐ ܫܚܠܦ، ܠܐ ܟܠܗ ܦܠܚ ܕܡܙܝܥܐ ܪܕܝܬܐ. ܣܒܒ ܚܕ كمية، ܠܐ ܟܠܗ ܦܐܫ ܡܦܠܚܐ ܕܡܙܝܥܐ ܠܗ ܪܕܝܬܐ. ܚܕ كمية ܡܢ ܕܗܘ ܬܘܩܦܐ ܟܝܡܝܝܐ ܡܫܚܠܦ ܠܬܘܩܦܐ ܟܝܡܝܘܬܢܝܐ ܬܠܝܩܐ. ܗܘ ܬܘܩܦܐ ܟܝܡܝܘܬܢܝܐ ܬܠܝܩܐ ܡܢ ܐܝܟܐ ܝܙܢܐ ܦܠܛ، ܝܐ ܐܡܐ ܡܢ ܡܩܪܢܐ ܕܪܕܝܬܐ، قصدي ܡܢ تبريد، ܐܘ ܡܢ ܡܦܩܢܐ ܕܪܕܝܬܐ. ܡܢ ܡܦܩܢܐ ܕܪܕܝܬܐ. ܢܣܝ ܚܕܟܡܐ ܐܢܫ̈ܐ ܕܨܢܥܝ ܡܐܢ̈ܐ ܕܡܨܝܐ ܦܠܚܐ ܕܠܐ ܫܘܠܡܐ ܘܕܠܐ ܡܙܝܕܬܐ ܕܬܘܩܦܐ ܥܠܗ ܒܥܕܢܐ ܕܦܘܠܚܢܐ. ܡܚܘܠܝ ܚܕܟܡܐ ܐܢܫ̈ܐ ܕܡܛܪܣܝ ܚܕܟܡܐ ܬܘܩܢ̈ܐ ܬܐ ܕܗܘܝ مستمر ܦܠܚܐ ܘܕܠܐ ܟܠܝ ܘܕܠܐ ܡܙܝܕܝ ܬܘܩܦܐ ܥܠܗ، ܝܥܢܝ ܐܢ ܓܘܫܡܐ، ܝܥܢܝ ܗܪ ܒܓܢܗ ܦܠܚܝ، ܝܥܢܝ بدون ما ܡܙܝܕܝ ܬܘܩܦܐ ܥܠܗ ܗܪ ܗܘܝ ܦܠܚܐ. ܗܕܐ ܡܐܢܐ ܥܒܕܢܐ ܡܦܪܩ ܟܡܝܘܬܐ ܡܢ ܬܘܩܦܐ ܫܓܡܝܪܐܝܬ ܡܐ ܫܩܠ ܠܗ. ܐܘܐ ܡܢܕܝ ܠܐ ܝܠܗ ܡܨܝܢܐ، ܝܥܢܝ ܠܝܬ ܗܕܟܐ ܡܢܕܝ إنه ܚܕ ܓܘܫܡܐ ܦܠܚ ܐܡܝܢܐܝܬ بدون ما ܡܙܝܕ ܐܝ ܬܘܩܦܐ ܐܠܝܗ. ܣܒܒ ܡܦܪܩ ܟܡܝܘܬܐ ܕܬܘܩܦܐ، ܡܦܪܩ ܟܡܝܘܬܐ ܡܢ ܬܘܩܦܐ ܫܓܡܝܪܐܝܬ ܡܐ ܫܩܠ ܠܗ. ܣܒܒ دائما ܟܠ ܓܘܫܡܐ ܕܡܦܪܩ ܬܘܩܦܐ لازم، ܝܥܢܝ كمية ܕܡܦܪܐ ܠܗ ܬܘܩܦܐ نفس كمية ܕܫܩܠ ܠܗ ܗܘ ܓܘܫܡܐ. ܐܗܐ ܡܢܕܝ ܠܐ ܡܨܝܢܐ ܟܕ ܦܪܩ ܐܡܝܢܐܝܬ ܡܢ ܫܚܠܦܬܐ ܕܬܘܩܦܐ ܟܝܡܝܘܬܢܝܐ ܬܠܝܩܐ. ܣܒܒ ܠܝܬ ܗܕܟܐ ܡܢܕܝ، ܝܥܢܝ ܚܕ ܓܘܫܡܐ ܦܠܚ ܘبدون ما ܡܙܝܕ ܬܘܩܦܐ ܐܠܝܗ، ܘكمية ܬܘܩܦܐ ܕܡܦܠܛ ܠܗ ܗܘܝ نفس كمية ܬܘܩܦܐ ܕܫܩܠ ܠܗ. ܠܝܬ ܗܕܟܐ ܡܢܕܝ. ܣܒܒ دائما ܐܝܡܢ ܕܡܫܚܠܦ ܚܕ ܐܣܟܝܡܐ ܕܬܘܩܦܐ ܠܚܕ ܐܣܟܝܡܐ ܐܚܪܢܐ، ܡܫܚܠܦ ܟܡܝܘܬܐ ܡܢ ܕܐܘܐ ܬܘܩܦܐ ܠܬܘܩܦܐ ܟܝܡܝܘܬܢܝܐ ܬܠܝܩܐ. ܐܘܪܚܐ ܝܚܝܕܝܬܐ ܠܢܛܪܬܐ ܥܠ ܙܘܥܐ ܕܗܕܐ ܡܐܢܐ ܐܡܝܢܐ ܒܙܘܕܬܐ ܕܬܘܩܦܐ. ܐܘܪܚܐ، ܝܥܢܝ الطريقة الوحيدة ܕܡܨܬ ܢܛܪܬܐ ܥܠ ܙܘܥܐ، لازم ܐܡܝܢܐܝܬ ܝܗܒܬ ܬܘܩܦܐ، ܝܥܢܝ طريقة، ܝܥܢܝ ܐܘܪܚܐ ܠܚܘܕܝܬܐ، ܫܒܩܬ ܠܗ ܚܕ ܓܘܫܡܐ ܕܡܫܢܐ ܚܕ ܐܟܐ ܕܬܘܩܦܐ ܠܚܕ ܐܟܐ ܕܬܘܩܦܐ ܐܚܪܢܐ، ܓܪܓ ܐܡܝܢܐܝܬ ܝܗܒܬ ܠܗ ܬܘܩܦܐ. ܐܢ ܠܐ ܝܗܒܬ ܬܘܩܦܐ، ܠܐ ܝܗܒܠ ܠܘܟ، ܠܐ ܡܫܚܠܦ ܠܬܘܩܦܐ ܐܚܪܢܐ. ܕܐܡܪ ܗܘܐ ܠܢ ܕܐܘܐ ܒܪܩܐ. ܐܢ ܠܐ ܝܗܒܬ ܗܘܐ ܠܗ ܬܘܩܦܐ ܟܗܪܒܝܐ، ܕܐܟܝ ܒܝܗܒܠ ܗܘܐ ܠܗ ܬܘܩܦܐ ܒܗܪܝܐ؟ ܕܐܟܝ ܒܝܗܒܠ ܗܘܐ ܠܗ ܬܘܩܦܐ ܟܝܡܝܘܬܢܝܐ؟ فدائما ܓܪܓ ܝܗܒܚ ܠܗ ܬܘܩܦܐ. ܐܝܬܠܢ ܛܝܪܐ ܐܬܐ ܠܗ ܓܘ ܕܐܘܐ ܐܣܟܝܡܐ. ܚܙܚ ܕܐܟܝ ܦܠܚ، ܐܠܡܪܐ ܡܦܠܚ ܬܘܩܦܐ ܟܝܡܝܘܬܢܝܐ ܡܢ ܗܘܐ ܠܗܘܓܢܬܐ ܕܡܝ ܡܢ ܪܫܗ، ܘܗܘ ܚܪܬܐ ܠܐ ܚܒܫ ܡܐܢܐ ܥܒܕܢܝܐ ܠܙܘܥܐ. ܚܙܚ ܕܐܟܝ ܦܠܚ ܐܘܐ ܛܝܪܐ ܘܕܐܟܝ ܡܦܠܚ ܬܘܩܦܐ ܟܝܡܝܘܬܢܝܐ. ܐܝܡܢ ܫܬܐ ܛܝܪܐ ܬܪܟ ܣܝ ܪܫܗ. ܐܝܡܢ ܕܐܘܐ ܛܝܪܐ ܡܟܦ ܠܗ ܪܫܗ ܓܘ ܕܐܘܐ ܡܐܢܐ ܫܬܐ ܡܝܐ. ܡܘܕܝ ܒܬܪ ܫܬܐ ܡܝܐ؟ ܪܫܐ ܕܝܗ ܒܬܪܟ ܦܐܫ ܡܝܐ. ܐܝܡܢ ܦܐܫ ܬܪܝܨܐ ܛܝܪܐ ܗܘܓܢ ܡܝܐ ܡܢ ܟܣܝܐ، ܟܕ ܢܟܬܐ ܕܪܓܐ ܕܚܡܘܬܐ ܓܒ ܪܫܗ، ܘܢܟܬܐ ܚܪܬܐ ܚܠܨܝܐ ܓܘܝܐ. ܒܬܪ ܡܬܝ ܪܝܡ، ܡܘܕܝ ܒܬܪܗ؟ ܐܡܪܢ ܪܫܐ ܕܝܗ ܬܪܟ، ܒܬܪ ܡܬܝ ܬܪܟ ܚܕܪ̈ܘܢܐ ܕܝܗ ܐܝܬܠܢ ܚܡܝܡܘܬܐ، ܡܘܕܝ ܦܐܫ ܒܢܐ ܡܝܐ؟ ܟܠܗ ܡܗܘܓܢܝ ܘܪܝܡܝ. ܒܬܪ ܡܬܝ ܡܗܘܓܢܝ، ܕܪܓܐ ܕܚܡܝܡܘܬܐ ܕܝܗ ܒܨܪܐ، ܐܦ ܚܠܨܝܐ ܒܨܪܐ. ܛܐ ܡܘܕܝ ܐܡܪܐ ܕܪܓܐ ܕܚܡܝܡܘܬܐ ܕܝܗ ܒܨܪܐ؟ ܫܩܠ ܗܘܐ ܠܢ ܓܘ ܕܐܢܝ ܦܣܘܩ̈ܐ ܩܕܡܝ̈ܐ ܐܡܪܢ، حتى ܓܘ ܓܘܫܡܐ ܕܒܪܢܫܐ، ܐܝܡܢ ܕܓܠܕܐ ܕܒܪܢܫܐ ܕܥܬ، ܡܘܕܝ ܒܬܪ ܚܕܟܡܐ؟ ܐܝܐ ܕܥܬܐ ܦܪܫ ܒܩܪܬܐ، ܣܒܒ ܐܝܐ ܕܥܬܐ ܡܗܘܓܢܐ. ܣܒܒ ܗܘ ܕܝܠܗ ܚܕܪܘܢܐ ܕܝܝ ܝܠܗ ܫܚܝܢܐ ܘܫܒܩ ܐܝܐ ܕܥܬܐ ܕܡܗܘܓܢܐ ܒܬ ܐܗܐ ܝܪܝܫ ܐܚܢܝ ܒܩܪܝܪܘܬܐ، ܝܥܢܝ ܕܪܚܢܘܬܐ ܕܓܘܫܡܐ ܒܨܪܐ. ܪܝܐ ܡܫܘܚ ܠܗ ܣܡܘܩܐ ܠܪܫܐ ܡܢ ܕܢܒܐ ܟܕ ܚܠܘܨܝܐ ܒܘܫ ܥܠ ܓܒ ܛܝܪܐ. ܡܘܕܝ ܒܬܪ ܒܘ ܫܘܚ ܠܗ ܣܡܘܩܐ؟ ܐܚܢܝ ܐܡܪܢ ܚܠܘܨܝܐ ܦܐܫ ܒܨܘܪܐ. ܠܐ؟ ܪܝܐ ܡܫܘܚ ܠܗ ܣܡܘܩܐ ܠܪܫܐ ܡܢ ܕܢܒܐ. ܐܘܐ ܫܘܚ ܠܗ ܡܘܕܝ ܒܬܪ ܒܝܕܝ؟ ܒܐܣܩ ܠܐܟܐ. ܣܒܒ ܐܟܐ ܝܠܗ ܚܠܘܨܝܐ ܒܘܫ ܥܠܝܐ. ܐܟܐ ܐܡܪܢ ܐܝܡܢ ܕܡܗܘܓܢܝ ܐܢܐ ܡܝ̈ܐ، ܐܘ ܛܝܪܐ ܐܝܡܢ ܕܫܬܐ ܡܝ̈ܐ ܬܪܐ ܪܫܐ. ܒܬܪ ܡܐ ܕܬܪܐ ܪܫܐ، ܒܬܪ ܡܐ ܕܫܬܐ ܡܝ̈ܐ ܘܬܪܐ ܪܫܐ ܪܝܡ. ܒܬܪ ܡܐ ܕܪܝܡ ܐܘܐ ܐܢܐ ܡܝ̈ܐ ܕܝܠܗ ܠܐܟܐ ܟܠܗ ܡܗܘܓܢܝ. ܐܝܡܢ ܕܡܗܘܓܢܝ، ܕܪܓܐ ܕܚܡܝܡܘܬܐ ܠܐܟܐ ܒܨܪܐ ܘܚܠܘܨܝܐ ܠܐܟܐ ܒܨܪ. ܐܝܡܢ ܕܒܨܪ ܚܠܘܨܝܐ ܠܐܟܐ، ܐܘ ܫܘܚ ܠܗ ܣܡܘܩܐ ܝܪܝܡ ܓܒ ܪܫܐ ܕܝܗ، لأن ܐܟܐ ܚܠܘܨܝܐ ܝܠܗ ܒܘܫ ܥܠܝܐ. ܡܘܕܝ ܒܬܪܗ؟ ܒܬܪ ܡܐ ܕܐܘ ܫܘܚ ܠܗ ܣܡܘܩܐ ܐܣܩ ܠܐܟܐ ܚܕ ܓܗܐ ܐܚܪܬܐ ܐܘ ܛܝܪܐ ܨܠ. ܒܬܪ ܫܬܐ ܛܝܪܐ ܕܥܪ ܫܘܚ ܠܗ ܣܡܘܩܐ ܠܕܢܒܐ ܟܕ ܩܠܒ ܛܝܪܐ ܬܪܝܨܐ ܘܬܢܝܐ ܕܘܪܬܐ. ܚܕ ܓܗܐ ܐܚܪܬܐ ܬܢܝܐ نفس الشي. ܕܚܙܝܐ ܕܐܟܝ ܝܠܗ ܡܫܚܠܘܦܐ ܬܘܩܦܐ ܚܡܝܡܘܬܢܝܐ، ܠܡܦܠܘܚܐ ܠܬܘܩܦܐ ܚܡܝܡܘܬܢܝܐ ܕܡܗܘܓܢܝ ܡܝ̈ܐ. ܙܝܕܬܐ ܕܟܘܫܪܐ ܕܫܘܚܠܦ̈ܐ. ܒܠܟܐ ܫܡܥ ܠܘܟ ܬܪܕܝܬܐ ܗܘܝܐ ܡܪܐ ܟܘܫܪܐ ܬܘܩܦܐ، ܐܢ ܡܘܒܬܐ ܟܡܝܘܬܐ ܒܘܫ ܩܠܝܠ ܡܢ ܝܩܕܐ ܓܘ 1 ܟܝܠܘܡܬܪܐ. ܡܨܬ ܐܡܪܬ مثلا ܚܕܟܡܐ ܪܕܝܬ̈ܐ ܟܘܫܪܐ ܕܝܗ ܗܘܐ ܒܘܫ ܪܒܐ ܡܢ ܟܘܫܪܐ ܐܚܪܢܐ، ܝܥܢܝ كفاءة ܕܝܗ ܗܘܐ ܒܘܫ ܪܒܐ ܡܢ ܚܕܟܡܐ ܪܕܝܬ̈ܐ ܐܚܪ̈ܢܐ. ܐܝܡܢ ܕܡܦܠܚܝ ܝܥܢܝ كمية ܒܢܙܝܢ ܒܘܫ ܪܒܐ، ܐܙܠܝ ܓܘ 1 ܟܝܠܘܡܬܪܐ. ܒܝܬܘܟ ܗܘܐ ܡܪܐ ܟܘܫܪܐ ܬܘܩܦܐ ܐܢ ܗܘܐ ܦܨܝܠܐ ܒܐܣܟܡܐ ܛܒܐ. ܐܦ ܒܝܬܐ، ܐܡܪܚ ܐܘܐ ܒܘܫ ܗܘܐ ܠܟܘܫܪܐ ܕܝܗ ܪܒܐ ܐܢ ܗܘܐ ܠܘܟ فاصل ܒܝܢ ܒܝܬܐ ܘܒܝܬܐ ܒܘܫ ܪܒܐ، ܝܢ ܒܘܫ ܛܒܐ. ܟܘܫܪܐ ܕܬܘܩܦܐ ܛܦܣܢܐ ܦܠܛܐ ܕܦܠܚܬܐ ܕܟܡܝܘܬܐ ܕܬܘܩܦܐ ܡܘܬܪܢܐ ܒܬܪ ܫܘܚܠܦܐ ܥܠ ܟܡܝܘܬܐ ܕܬܘܩܦܐ ܩܕܡ ܫܘܚܠܦܐ. ܡܘܕܝ ܝܠܗ ܟܘܫܪܐ ܕܬܘܩܦܐ؟ ܐܡܪܢ ܚܕܟܡܐ ܓܘܫܡܐ ܗܘܐ ܟܘܫܪܐ ܕܬܘܩܦܐ ܕܝܗ ܒܘܫ ܪܒܐ ܡܢ ܟܘܫܪܐ ܕܬܘܩܦܐ ܐܚܪܢܐ. ܕܐܟܝ ܡܦܠܛܢ ܟܘܫܪܐ ܕܬܘܩܦܐ ܕܓܘܫܡܐ ܐܚܪܢܐ؟ ܕܐܟܝ ܡܦܠܛܢ ܟܘܫܪܐ ܕܬܘܩܦܐ ܕܐܢܐ ܓܘܫܡܐ؟ ܦܠܚܬܐ ܕܟܡܝܘܬܐ ܕܬܘܩܦܐ ܡܘܬܪܢܐ ܒܬܪ ܫܚܠܦܬܐ ܥܠ ܟܡܝܘܬܐ ܕܬܘܩܦܐ ܩܕܡ ܫܘܚܠܦܐ. مثلا ܐܝܬܠܝ ܚܕ ܬܘܩܦܐ ܫܘܪܝܐ، ܚܪܬܐ ܡܫܚܠܦ ܠܚܕ ܬܘܩܦܐ ܐܚܪܢܐ. ܐܝܡܢ ܕܡܫܚܠܘܦܐ ܠܚܕ ܬܘܩܦܐ ܐܚܪܢܐ ܚܙܚ ܟܡܐ ܝܠܗ ܡܘܬܪܢܘܬܐ ܕܬܘܩܦܐ ܩܕܡ ܕܡܫܚܠܦ ܦܠܝܓ ܥܠ ܬܘܩܦܐ ܩܕܡ ܕܡܫܚܠܦ. ممكن ܪܕܝܬܐ ܡܪܐ ܟܘܫܪܐ ܕܬܘܩܦܐ ܥܠܝܐ ܕܩܛܥܐ ܪܚܩܘܬܐ ܒܘܫ ܝܪܝܟܬܐ ܡܢ ܪܕܝܬ̈ܐ ܐܚܪ̈ܢܐ ܥܡ ܡܘܒܬܐ ܕܟܡܝܘܬܐ ܕܝܩܕܐ ܝܬ. ܡܨܚ ܐܡܪܚ ܐܚܢܝ ܟܘܫܪܐ ܕܪܕܝܬܐ ܝܠܗ ܒܘܫ ܪܒܐ ܐܢ ܐܙܠܚ ܚܕ مساحة ܪܒܐ ܝܪܝܟܬܐ ܘܠܐ ܡܦܠܚܐ ܒܢܙܝܢ ܪܒܐ. ܐܝܬܠܢ ܚܕܟܡܐ ܪܕܝܬ̈ܐ ܓܘܓܝ ܚܕ مسافة، ܚܕ ܫܛܝܩܘܬܐ، ܝܥܢܝ ܚܕ ܪܝܚܘܬܐ ܟܪܝܬܐ، ܘܨܪܦܝ ܒܢܙܝܢ ܪܒܐ، ܝܥܢܝ ܟܘܫܪܐ ܕܐܢܐ ܪܕܝܬ̈ܐ ܝܠܗ ܒܨܘܪܐ. ܐܝܬܠܢ ܚܕܟܡܐ ܪܕܝܬ̈ܐ ܟܐ ܩܛܥܝ ܪܚܩܘܬܐ ܝܪܝܟܬܐ ܘܠܐ ܨܪܦܝ ܝܩܕܐ ܪܒܐ، ܦܐ ܒܗܘܐ ܟܘܫܪܐ ܡܝܟܢܝܟܝܐ، ܟܘܫܪܐ ܕܬܘܩܦܐ ܕܝܗܝ ܒܘܫ ܪܒܐ. ܐܝܬܠܢ ܠܐܟܐ ܥܠܠ ܙܘܥܐ ܐܒܕܢܐ ܠܐ ܡܬܡܨܝܢܐ. ܦܘܢܝܐ ܕܝܗ: ܙܘܥܐ ܐܒܕܢܐ ܠܐ ܡܬܡܨܝܢܐ ܒܗܝ ܫܘܚܠܦ̈ܐ ܕܬܘܩܦܐ ܦܠܛܝ ܐܡܝܢܐܝܬ ܬܘܩܦܐ ܚܡܝܡܘܬܢܝܐ ܛܠܝܩܐ.